ມາຍສູງຄ່າ ຕ້ອງຕັ້ງມາຍສູງເຖິງພີ່ນ້ອງຜູ້ກ້ຳແຖມປັນແຮງຂ່າວງາວເຂົາຕັ້ງເສັງຢູ່ຄ່າ. ມື້ໃນແມ່ນຍາມໃນວັນທີ 28 ເດືອນທັນວາ ໃນຄ່າອໍ. ທີ່ໃນຕອນໃນກໍເຂົາມີດັ່ງເງົາລາຍຂ່າວງາວຫຼາຍທີ່ຫຼາຍຕັ້ງເສ ເຕມາສືບຕາງເຖິງໃນປັນພີ່ນ້ອງເຂົາກວ່າຢູ່ຄ່າ. ອອນຕາງສຸດແນວຂ້າມາຖອມດ້ວຍຂ່າວງາວກ່ຽວດ້ວຍເລື່ອງ PNA ຂຶ້ນເກັບກຳໝາກກ້ອງທີ່ຄົນເຈີອັນຂຶ້ນປາງສອນຊຶກປີດຸດຈິດທີ່ສີແສງໃນຄ່າອໍ. ໄດ້ຮູ້ຈອມຂ່າວໂດຍພີເມອອກຂ່າວໄວ້ວ່າ ທັບຊຶກປີດຸດຈິດປາໂອ PNO PNA ຂຶ້ນເກັບກຳໝາກກ້ອງທີ່ຄົນເມືອງເຈີອັນກວ່າຂຶ້ນປາງສອນການຊຶກໃນເວງສີແສງ ຊຶ່ງໃຕ້ປະຈານນັ້ນວ່າໃນ ຊຶກປີດຸດຈິດປາໂອ PNA ປຶດສອນການຊຶກໃນປາງລຽນໝາກໜັງພລາຂາວເວງສີແສງກູເລີນເສ ຂຶ້ນເກັບກຳໝາກກ້ອງທີ່ຄົນກວ່າຂຶ້ນປາງສອນນັ້ນໃນຍາວ. ຄົນຈຳໃຈຄົນອັນຂຶ້ນປາງສອນຄົນໜຶ່ງລາດວ່າ ສັງວ່າເຮົາຂ້າພຶກຢື້ອຳເຕີຈອມໜັງເປົ້າໝາຍອັນເຂົາຕັ້ງໄວ້ນັ້ນຈຶ່ງ ເຂົາເຕເກັບເງິນຄືນອອກປັນຢື້ຫຼາຍໆສິບກຳກ້ວຍ ເຕເຕີເປົ້າໃນ 10 ລູກນັ້ນເປັນກວ່າຢາບຢູ່ ຍ້ອນນັ້ນແຫຼະໄດ້ໃຊ້ເງິນເຂົ້າຈຳຕັ້ງໝົດຍາວ. ພໍຢື້ອຳເຕີໜຶ່ງລູກຈຶ່ງໄດ້ປັນເງິນ 1500 ແກັບເສ ຄົນຂຶ້ນປາງສອນພັດເພງໄດ້ໃຊ້ອຳຍອມຕໍ່ກໍໃນ 10 ລູກວ່າໃນ. ປາງສອນການຊຶກອັນ PNA ເຜີຍໄວ້ນັ້ນ ຄົນກວ່າຂຶ້ນປາງສອນນັ້ນເຕໄດ້ມີອາຍຸ 18 ປີເຖິງ 40 ປີ. ໃນເກນໃນຕໍ່ໜຶ່ງວັນໄດ້ຂຶ້ນ 10 ກໍ ຕໍ່ໜຶ່ງປອກນັ້ນມີຄົນຂຶ້ນຢູ່ 300 ປາຍ. ຄົນໃນໝູ່ຫໍເຮືອນຜູ້ຂຶ້ນປາງສອນຄົນໜຶ່ງກໍລາດວ່າ ອຳມີໃຜໃຄ່ຂຶ້ນເລາະ ພໍຂຶ້ນທີ່ເຂົາ ລອດທີ່ມາແລະອ່ອນກັນຂຶ້ນກ້ວຍ ພໍຢ້າວການເຂົາໄດ້ປັນໄວ້ຜ່ານອໍ. ເຊິ່ງມີເງິນເຕກໍຊື້ເອົາກ້ວຍວ່ານັ້ນ ອັນອຳເກັບກຳໝາກກ້ອງ ອຳມີເສວັນ ອຳມີກໍກະໄດ້ຫາປັນຢ້າວວ່າໃນ. ຕັ້ງເຫິງການສອນເຕມີ 1 ເດືອນເສ ແລະ ຈົກເມເສ ເຂົາແລະຄົນໜຸ່ມໃນພື້ນທີ່ອ່ອນກັນປາຍນຳ ພໍຈຳເຖິງວັນເນຜາຫາງຊຶກກໍໄດ້ຜ່ອນ 3 ວັນ. ໃນວັນທີ 11 ເດືອນເຟບຣວາຣີ ປີ 2025 ໃນກໍ ທັບຊຶກປີດຸດຈິດ PNA ເຂົາ ຈະໄດ້ປາງລົງການສອນຊຶກມີ 800 ກໍ ທີ່ບ້ານປຸງໝູ ເຈເວງຢອງຫ້ວຍເສ. ເຈົ້າລົງການສອນຍາວນັ້ນກໍຖືກສົ່ງຂຶ້ນໜ້າຊຶກໃນຄ່າອໍ. ເຈົ້າໜ້ານັ້ນກ້ອຍໜັງເກົ່າຕາເຕຂຶ້ນກຸ້ມກຳໄດ້ໜ້າດິນອັນຕົກຊຸມກວ່ານັ້ນ ຊຶກປີດຸດຈິດ ແລະ ຊຶກມານເຂົາຂັດໃຈມາວ່າໃນ. ໃນວັນທີ 23 ໃນຊຶກປີດຸດຈິດ ວາຢາຈອບເຂົ້າຕຶກກິກລານ KIA ທີ່ບ້ານຂຸນສາຍານ ແລະ ບ້ານມາອູປິນໃນຄ່າອໍ. ຕາເຕຕຶກຊິມເອົາຄືນຈອມບ້ານອັນມີເໜືອເສັ້ນຕາງຫຼົງຜາກ້ານອັນ KIA ຊິມໄລ່ໄວ້ນັ້ນ ຊຶກມານໂທດຊຶກໄວ້ຢູ່ເສ ເປັນປາງຕຶກຢູ່ທີ່ຮິມບ້ານວາລານັ້ນວ່າໃນ. ເມື່ອໜັງບ້ານນ້ຳຢາ, ບ້ານນ້ຳເຕງ ແລະ ບ້ານຫຼາຍໆບ້ານເໜືອເສັ້ນຕາງກວ່າຜາກ້ານນັ້ນ ທັບໂຮມປ້ອງ KIA ເຂົ້າຕຶກຊິມໄລ່ໃນເດືອນທັນວາ 4 ປີ 2024 ເສ ເມື່ອລຽວປີດຸດຈິດ ແລະ ຊຶກມານເຕໂທດຊຶກຄືນຢ້າວໃນຄ່າອໍ. ວ່າເສກິກ KIA ທີ່ບ້ານມາອູປິນຖືກເຂົ້າຕຶກຢື້ຢ້າວ ເມື່ອລຽວທັງສອງຝ່າຍເຄັ່ງແຂງກັນຢູ່ທີ່ຮິມເວງກາໄມ້ນັ້ນເໝືອນກັນ. ຝ່າຍຂ່າວພື້ນທີ່ອອກຂ່າວວ່າ ໃນວັນທີ 23 ຊຶກມານເຂົ້າບ້ານມາອູປິນເສ ຈຸດເຜົາແປດກິກລານ KIA ຢ້າວ. ໃນວັນທີ 24 ຊ້ຳ ຝ່າຍ KIA ຂຶ້ນຕຶກຊຶກມານ ແລະ ປີດຸດຈິດທີ່ມາອູປິນນັ້ນເໝືອນກັນ. ປີດຸດຈິດວາຢາຈອບນັ້ນ ປັກຕາໄວ້ເໜືອເສັ້ນຕາງກວ່າຕານາຍທີ່ບ້ານວາລານັ້ນເສ ຄົນບ້ານເຂົາແລ່ນກັນອອກໄປໃນຄ່າອໍ. ຝ່າຍຂ່າວ KIA ອອກຂ່າວໄວ້ວ່າ ໄດ້ຫັນວ່າຊຶກມານຂຶ້ນໂທດຊຶກຕາເຕກຸ້ມກຳໄດ້ເໜືອເສັ້ນຕາງຫຼົງຜາກ້ານຢ້າວ. ເມື່ອລຽວເງົາລາຍຊຶກເຕກໍເປັນໄວ້ຫຼາຍໆມຽວ ຕາງມານໝໍແລະເປັນປາງຕຶກໄວ້ຢູ່ ໄດ້ຫັນວ່າຊຶກມານຂຶ້ນຕຶກຕາກຸ້ມກຳໄດ້ພື້ນທີ່ອັນ KIA ເຂົາກຸ້ມກຳໄວ້ນັ້ນ. ຊຶກມານ ແລະ ປີດຸດຈິດອັນປັກຕາໄວ້ທີ່ບ້ານວາລານັ້ນ ເປັນປາງຕຶກເຂົ້າທັງ 4 ວັນ ຕິງຍອບປາຄົນເມືອງ ຕິງຍອບຢາກິນສັດລ້ຽງຄົນເມືອງຫຼາຍເຈີໃນວ່າໃນ. ເຈົ້າຊຶກຫຼົງໜໍປູຜູ້ຄັນປາກ KIO ລາດວ່າ ຊຶກມານ ແລະ ປີດຸດຈິດ ຕົງໜຶ່ງມາຕາງບ້ານວາລາ ແລະ ເສັ້ນຕາງຜາກ້ານເປັນປາງຕຶກຢ້າວ ຕາງບ້ານວາຢາຈອບ ແລະ ບ້ານຊາຕູຈອບນັ້ນກໍເປັນປາງຕຶກ ເປັນພື້ນທີ່ອັນມີຮິມໝໍແສງຂຽວນັ້ນຄ່າອໍ. ເຂົາຕົງໜຶ່ງມາໃນພື້ນທີ່ອັນ KIO ຫາເງິນນັ້ນຢ້າວວ່າໃນ. ປາງຕຶກຊິມເວງມານໝໍຫຶງ 4 ເດືອນຢ້າວແລະ ຊຶກມານຈັ່ງມາປຶດປາງຕຶກແທງຕາງພື້ນທີ່. ເມື່ອວັນທີ 22 ເດືອນທັນວາ ໄປເປັນປາງຕຶກສັງເສ ຊຶກມານເຕວເຄື່ອງບິນປ່ອຍໝາກໃສ່ທີ່ຮິມຮອມບ້ານວາລານັ້ນເໝືອນກັນ. ທັງສອງຝ່າຍໄດ້ເຄັ່ງແຂງການຊຶກກັນມາວົງປາຍຢ້າວແລະ ຄົນບ້ານຈອມຮິມຮອມເວງກາໄມ້ ປະດັງບ້ານລາວາເຈີໃນ ອ່ອນກັນເງືອງປາຍກວ່າຕາງບ້ານນ້ຳຕີ ແລະ ຕາງພື້ນທີ່ໃນຄ່າອໍ. ໂລດໃນເສເຮົາຂ້າຂຶ້ນມາສືບຖອມໄດ້ແທງເງົາລາຍຂ່າວງາວກ່ຽວດ້ວຍເລື່ອງຊຶກວ້າຮ່າງແຮນເຕປັນຂຸດຄຸກຂອງເຕີລິນຄືນໃນຄ່າອໍ. ຊຸມ ITA ອອກຂ່າວວ່າ ຊຶກວ້າຮ່າງແຮນເຕປັນຂວ້າງຄືນລອງຂຸດຄຸກຂອງເຕີລິນອັນປືນເຜົາໄວ້ໃນປີ 2023 ນັ້ນວ່າໃນ. ໄດ້ຮູ້ຈອມວ່າ ວ່າເສກໍມາຕີພາຍປ້າຍມັກມີໃນທຸ່ງ EPC ອຸບໂອ້ກັນກວ່າເມື່ອວົງປົນມານັ້ນຢ້າວ ການຂຸດຄຸກຂອງເຕີລິນກໍເຕຂຶ້ນເຮັດສ້າງກວ່າໄດ້ໃນອຳເຫິງສັງໃນກ້ວຍ. ເມື່ອໜັງຄອມມານີອັນຂຸດຄຸກຂອງເຕີລິນຕາງເມືອງໝໍນັ້ນ ເຕໄດ້ຕາງໄວ້ພັງອັນເຮັດອອກໃນເດືອນເຟບຣວາຣີໃນ ໃນຄ່າອໍ. ເຫຼືອສິ່ງນັ້ນເຈົ້າໜ້າເຂົາປັນກະຕິວ່າ ເຕເຮັດໃຫ້ໂຄງການໃນທຸ່ງເມືອງໝໍນັ້ນລອດເພ ເຕເອົາປ້າຍໝໍປານໃໝ່ເຮັດສ້າງກວ່າ ໜັງຫືເງິນເຂົ້າເຕນຳຂຶ້ນ ເຕແລກຫຼາຍເປິງຂຸດຄຸກຂອງເຕີລິນໃນທຸ່ງໜ້າລິນກຸ້ມກຳວ່າຫຼາຍເຈີໃນ. ກ່ຽວດ້ວຍເລື່ອງຊຶກວ້າເຕ ຂຶ້ນປັນຂວ້າງຂຸດຄຸກຂອງເຕີລິນໃນເສ ຢູ່ທີ່ສື່ຂ່າວ RFA ເຕກໍຂັດໃຈກັບສືບຊູ ອູຫງີແລນ ຜູ້ຂານປາກຊຶກວ້າກໍ ອຳໄປຕຸ້ມຕອບສັງຄືນໃນຄະອໍ. ຕາເຕເຮຫ້າມການຂຸດຄົ້ນຂອງຕະລິນເຈື່ອມຈອມຕະລາໃນເມື່ອປີ 2023 ເດືອນອອກາດນັ້ນ ຊຶກວ້າປືນເຜົາກຶດການຂຸດຄົ້ນຂອງຕະລິນໄວ້ຊົ່ວຄາວໃນຄະອໍ. ນັ້ນກໍເປັນເງົາລາຍຂ່າວເງົາກ່ຽວດ້ວຍລອງຊຶກວ້າເຂົາເຕປືດປັນຂຸດຄົ້ນຂອງຕະລິນຄືນແລ້ວໃນຄະອໍ. ຂ່າວເງົານັ້ນກໍໄດ້ປຶງອີງມາທີ່ໃນສື່ຂ່າວ RFA ອອກຂ່າວໄວ້ມີເຊິ່ງດັ່ງໃນໃນຄະ. ເຫຼືອເຊັ່ນນັ້ນກໍແອມກາຄະນໍ UN ປັນພາງວ່າລູກອ່ອນແຫຼງຈາງລູກຕາຍນຳ ໂດຍການຂາດລອງກ້ຳຈ້ອຍໃນຄະອໍ. ກ່ຽວດ້ວຍລອງການຕັດຂາດລອງກ້ຳຈ້ອຍຄົນໜັງກັນກູເມືອງເມືອງເຊ ໂຫນັບລູກອ່ອນແຫຼງລູກຕາຍນຳຈາງເຕີນຳຂຶ້ນມາໃນຈາກເຈິງລົມຟ້າປືນເຜົາປັນພາງໄວ້ໃນວັນທີ 24 ເດືອນທັນວານັ້ນດັ່ງໃນ. ພອນຕຸ້ມຍ້ອນໃນຈາງຕຸ້ມເຕີໃນພື້ນທີ່ມີລູກອ່ອນແຫຼງລູກຕາຍນຳເໝືອນເຊິ່ງໜັງ ພື້ນທີ່ອາຟຣິກາ, ພື້ນທີ່ຫາດຊາຍ ແລະ ພື້ນທີ່ເອເຊຍສຽງຈັນ ຈະໄດ້ຮາວແຮງ. ໃນປີ 2024 ໃນລູກອ່ອນອາຍຸພາຍໃຕ້ 5 ຂວບລູກຕາຍມີກວ່າ 4.8 ລ້ານ, ໃນນັ້ນປະດັງລູກອ່ອນແຫຼງອາຍຸພາຍໃຕ້ 1 ເດືອນມີກວ່າ 2.3 ລ້ານ. ວາຍປີ 2 ເຮງມາໃນຍາວ ໂຫນັບລູກອ່ອນລູກຕາຍລົດຍ້ອມກວ່າ 50% ວ່າໃນ. ຍາມຫຼຽວຍ້ອນລວຍຍາຕັດຂາດເງິນກອງກາງ ແລະ ຜູ້ຮັບການພາຍປ້າຍຢູ່ລີຍ້ອມລົງ ໄດ້ປີກຶດຫ້ອງຢາ ໄດ້ກຶດລືລອງຊ້ຳຢາເຮກັງກາກວາຍເຊ ລອງກ້ຳຈ້ອຍລຳລອງໃນການງານ ຍົດຢາຕັ້ງເປັນໜາວນົກ ໜາວຄົດ ລົດຍ້ອມລົງຫຼາຍເຈີໃນ. ເຫຼືອເສຍນັ້ນ ໃນກວນວັນໃນນາງຍິງຕົວລົມຟ້າມີໝອກຫາເຫງກໍໄດ້ຮັບລອງເກີດລູກອ່ອນອຳມີສາຍໃຈ ສື່ຂ່າວ RFA ກໍລາຍງານໄວ້ເຊິ່ງດັ່ງໃນຄະອໍ. ເຫຼືອເສຍນັ້ນກໍແອມກາຄະນໍ ໝາກແຕກທີ່ລຸ່ມແຮງການມາໃນເວງຕາກຸງວັນໃນຄະ. ໃນວັນທີ 26 ຄາວຍາມກາງໃນ ໝາກແຕກທີ່ຮິມໂຮງຫໍປາງຫຼົງ ເໜືອເສັ້ນຕາງ ປົວມິນຢອງຕັງ ມິນເຢກຽວຈາ ໃນເວງມຽວຕາກຸງ ເຕີງຕາກຸງໃນຄະອໍ. ອອງທີ່ໝາກແຕກໃນເປັນທີ່ຫ້ອງການຜາຍແຮງການຫຼົງປອງຈຶ່ງມານ ແຕ່ຊຶ່ງມານກຸມກຳເປັນທີ່ແຮງການ ເຊິ່ງທີ່ກວ່າເຫດການນອງເມືອງເຂົາຕອບຫຼີກແລ່ລົງລາຍມື ຍ້ອນໝາກແຕກເສ ຈັ່ງມີລອງລູກຕາຍບາດເຈັບ ຫຼື ໃນນັ້ນເຕກໍອຳໄດ້ຮັບຮູ້ຈອມ. ໂຮງຫໍຫຼວງປາງຫຼົງ ອັນມີທີ່ເຈເວງມຽວຕາກຸງໃນເປັນອອງທີ່ແຮງການຍານເມືອງ ອັນຢູ່ທີ່ຫຼົງປອງຈຶ່ງ ເມືອງຕໍ່ເມືອງກ້ອງກັນເສ ສົ່ງກວ່າເຫດການນອງເມືອງໂດຍໄດ້ຕອບຫຼີກແລ່ ເປັນທີ່ເຮັດອອກໄວ້ OWIG ໃນຄະອໍ. ດຽວໃນວົງທີ 3 ເດືອນທັນວາໃນມາ ຊຶ່ງມານມັກຕັດ ຫຼື ຫ້ອງການ ແລະ ໂຫນັບແຮງການເຈີເຕປັນຂວ້າງກວ່າເຫດການນອກເມືອງ ຫຼື ນັ້ນ ຊຶ່ງມານເຄັ່ງແຂງປາບໝາຍມີປັກເປິງວີຊາໃນຄະ. ດຽວໃນວັນທີ 17 ໃນກວ່າແຮງການເຈີຍຶດໄວ້ຄຳເມືອງພີເກເສ ດຽວກວ່າເຫດການນອກເມືອງນັ້ນ ສຳໄດ້ຂວ້າງທີ່ຊຶ່ງມານຕຽມໄລ່ອອກກວ່ານອກເມືອງ. ຊຶ່ງມານຍັງເຮຫ້າມປາຄົນໜຸ່ມເຈີມີອາຍຸໃນເກດ 18 ປີ ເຖິງ 35 ປີອອກນອກເມືອງ, ປັນແຮງອີໃຫ້ແຮງການເຈີມີໄວ້ນອກເມືອງ ຄືນປອງມາຫາບການຊຶກ ແລະ ໃຫ້ແຮງການຍານເມືອງເອົາເງິນ 4 ປຸນ 1 ປຸນ ສົ່ງເຂົ້າຄືນໃນເມືອງເຈີມເຈີໃນ ຢູ່ທີ່ສື່ຂ່າວຊຸມລຸກພື້ນກໍອອກຂ່າວໄວ້ເຊິ່ງດັ່ງໃນຄະອໍ. ອອກຂ່າວຂ່າວເງົາໃນກໍໄດ້ປຶງອີງມາທີ່ໃນສື່ຂ່າວຜູ້ດອຍຮອກແຊນນິວ ອອກຂ່າວໄວ້ມີເຊິ່ງດັ່ງໃນໃນຄະ. ກຳເນີດສຸດ ຍິນຊົມນັບຢາມອົກກົງມູນເຖິງພີ່ນ້ອງຜູ້ເຂົ້າມາກ້ຳແຖມປັນແຮງຂ່າວເງົາເຂົາຕ່າງເສັງຢູ່ຄະ. ມາສູງຕ່າງເສັງຄະ.